Guys, welcome back to my channel. ତ ଆଜି ପୁଣି ଥରେ ସକାଳ ସକାଳ ଦେଖ ତ, ବୁଝିଲ ନା, ହେଲା। ଆଉ ଆଜି ପୁରା ଧୁନ୍ଦଲା ଧୁନ୍ଦଲା ହେଇଛି ଚାରିଆଡ଼େ, ହେଲା। ଆଉ ଆଜି ହଉଛି 31 ଡିସେମ୍ବର, ବୁଝିଲ ନା। ଆଉ ଆଜି ଯେହେତୁ ଆଜି ବର୍ଷର ଲାଷ୍ଟ ଦିନ, ସେଥିପାଇଁ ଆମେ ଟିକେ ପ୍ଲାନିଂ କରିଦେଇଛୁ ଫିଷ୍ଟି ପାଇଁ, ହେଲା ନା। ଆଉ ଆଜି ଆମର ମେନ୍ ଉପାଧି ଜଣକ ହେଲା ନାନୁ ଆଉ ଆମର ବଡୁ, ହେଲା। ସବୁଥର ଯୋଉ ଫିଷ୍ଟିଟା ହୁଏ ଲାଷ୍ଟ ଇୟର, ସେଇ ଫିଷ୍ଟି ହେଲା। ଏବେ ଆମର ବର୍ତ୍ତମାନ ଆମର ଦେଖିପାରୁଥିବେ ଏପଟେ ଆମର ମିଲନ ପୁତୁରା ଆଉ ଏଡ଼େ ହୁସେନ ଅଛି, ହେଲା। ଆମେ ସମୀରକୁ ଅପେକ୍ଷା କରିଛୁ। ଆଉ ଏଡ଼େ ବଙ୍ଗ ମାତା ବି ଆସିଲା ଧୁମତିରି ମତି ବଡୁ ସ୍କୁଟିରେ ଡେଗେ ଡେଗେ, ହେଲା। ଆଉ ଆଜି ଫିଷ୍ଟିଟା କେମିତି ଯିବ, ବବାଲ ଯିବ ନା ନାଇଁ ବବାଲ ଯିବ, ଟିକେ ଦେଖିବାକୁ ହେଲା। ତ ଚଲୋ, ଏବେ ଡିଜେ ଗାଡ଼ି ପହଞ୍ଚିବା, ଦେଖା ହବା। ତ ଆମର ଡିଜେ ଗାଡ଼ି ପଳେଇଛି, ବୁଝିଲ ନା। ଆଉ ଆମେ ବର୍ତ୍ତମାନ ଆମେ ଟେମ୍ପୁରେ ପୁରା ସାଜି ଯାଇଛୁ ସବୁ, ହେଲା। ଆଉ ଏଟା କିଏ ଦେଖୁଛ ନା? ଦେଖା ମୁଟା। ଏ ମିର୍ଗି ସିଙ୍ଗା ଚାଲନୁ। ଆଉ ଏଟା ସବୁ କିଛି ଲୋଡ ହେଉଛନ୍ ନା, ଡିଜେ ଗାଡ଼ି ପଳେଇଛି, ଆମର ଟେମ୍ପୁରେ ଅଛି। ଆଉ ଆମର ଡ୍ରାଇଭର ଲା ଦେଖିପାରୁଥିବ। ହେଲା। ଯୋଉ ଦୌଡ଼ଉଛି ମାନେ ପୁରା ମୁଡ଼ି ଦଉଛି, ବୁଝିଲ ନା। ତ ଚଲୋ, ମିର୍ଗି ସିଙ୍ଗା ପହଞ୍ଚିକି ଦେଖା ହବା। ତ ମିର୍ଗି ସିଙ୍ଗାକୁ ପହଞ୍ଚି ଗଲୁ, ହେଲା ନା। ଏବେ ଆମର ଡିଜେ ଫିଜେ ପୁରା ଲାଇନରେ ଲଗେଇ ଦେଇକିରି ହେଲା, ଏପଟେ ପୁରା ଫିଷ୍ଟି ପାଇଁ ଏବେ ପୁରା ଜାଗା ଫାଗା ସେଟଅପ୍ ହେଲା। ଏବେ ତାପରେ ଚାଲିଛି, ବୁଝିଲ ନା, ନିଆଁ ଫିଆଁ ଜଳା ହବ, ଏବେ ପାଣି ଫାଣି ଗରମ ହବ, ତାରେ ଭାତ ଫାତ ହବ, ବୁଝିଲ ନା। ଆଜି ବହୁତ ପିଲା ହେଇଗନୁ, ବୁଝିଲ ନା। ଗଲା ଥର କମ୍ ଥିନୁ, ଏଥର ଟିକେ ଦେଖିପାରୁଥିବ ବେଶୀ ନି ଅଛନ୍, ମାନେ ମିନିମମ୍ ଯାହେଲେ ବି 30 ଜଣ ପାଖାପାଖି ଅଛନ୍, ହେଲା। ଆଉ ଏଥର ଏତେ ଭିଡ଼ ନାହିଁ, ଚାରିଆଡ଼େ ଟିକେ ଫାଙ୍କା ଫାଙ୍କା ଅଛି, ହେଲା। ଦେଖିପାରୁଥିବ ଏମିତି, ଏଇଆଡ଼େ ଟିକେ ଫିଷ୍ଟି ଚାଲିଛି, ଆଉ ଏପଟେ ଟିକେ ଚାଲିଛି ଏମିତି। ଆଉ ଏପଟେ ପୁରା ଦେଖୁଥିବ ଫାଙ୍କା ଫାଙ୍କା ଅଛି, ହେଲା। ଏଥର ଏତେ ମଜା ଲାଗିଲାନି। ଦେଖିବା ଖାଇ ପିଇ ସାରିକିରି କେମିତି ହଉଛି ସେଟଅପ୍, ସାଙ୍ଗରେ କେମିତି ଡ୍ୟାନ୍ସିଂ ଫ୍ୟାନ୍ସିଂ ହଉଛି ଦେଖିବା, ହେଲା ନା। ଆଉ କାମ ଫାମ ଟିକେ କରିବା, ତାପରେ ବ୍ଲଗ୍ ବନାଉଛି, ହେଲା। ତ ସେପଟେ ଧୁମଧାମରେ ରୋଷେଇ ଚାଲିଛି, ବୁଝିଲ ନା। ଏବେ ଆମେ ଗାଧୋଇବା ପାଇଁ ପଳେଇ ଆସିଲୁ, ବୁଝିଲ ନା। ମୁଇଁ ତ ଗାଧୋଇ ନାଇଁ, ବଟ୍ ଏଇଗା ସବୁ ଗାଧମେ, ହେଲା ନା। ଏଇଗା ଦେଖିପାରୁଛ ସବୁ ଗାଧମେ, ହେଲା। ଏ ଡ୍ରେସ୍ ଚେଞ୍ଜ କରିକି ଦେଖ ନାଇଁ, ଏଇଟା ଦେଖ ତମର ବିଷ ମହାନ୍ତ ପୁରା ଚଷମା ଫସମା ମାରିକି ପୁରା ହିରୋ ମାନେ ଦିଶୁଛି। ଆଉ ଇନା ବର୍ତ୍ତମାନ ଟିକେ କଥା ହେବେ ନାଇଁ, ଯେହେତୁ ଇନା ସବୁ ଯେତେ ଜଣ ବିଜି ଅଛନ୍, ଇନା ହଜାର ସାଙ୍ଗରେ ଇନା କାଇଁ ପଚାରିବେ କୁହ। ଆଉ ପାଣି ପୁରା ଦେଖ ତ, ପାଣି ସ୍ତର ପୁରା ସ୍ପିଡରେ ଆସୁଛି, ହେଲା ନା। ଏ ବାସି ବୁସା ଯିମେ ଗାଧମେ, ତାଙ୍କର ଗାଧୁନ, ମୋର କିଛି କହିବାର ନାଇଁ ବାବା, କହିଲେ ଉଲ୍ଟା କହିମେ, ହେଲା ନା। ବର୍ତ୍ତମାନ ପାଣ୍ଡୁ ଗାଧେଇ ସାରିଲା, ତାଠୁ ଟିକେ କିଛି ନେବା, କେମିତି ଲାଗଲା? ଥଣ୍ଡା ଲାଗଲା କି ନାଇଁ? ମଜା ଲାଗଲା। ମଜା ଲାଗଲା? ଥଣ୍ଡା ନାଇଁ ଲାଗଲା? ହେଁ? ପାଣ୍ଡୁ ପୁରା ଜୋଶରେ ଅଛି ବେ ଭାଇ, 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 କେମିତି ଲାଗଲା ଭାଇ? ବହୁତ ହାର୍ଡ। ନେ, ଏଟା ମରି ଯାଉଛି। ଆଉ କି କହିବି, ଏକା ବ୍ଲଗରେ ଆଣବି ନାଇଁ, ବୁଝିଲ ନା, ଏକା ମରିଛି ଭାଇ, ହେଲା। ତ ଏକେ ପୁରା ଲାଗୁଥିବା, ବୁଝିପାରୁଛ ତ, କେମିତି ପୁରା ଥଣ୍ଡା ଥଣ୍ଡା ଲାଗୁଥିବା, କେମିତି ତୁମେ ବୁଝିପାରୁଛ, ମୁଇଁ କି କହିବି କୁହ ନା, ହେଲା। ଆଉ ଏଇଟା ଆମର ସବୁ ଫଟୋ ଉଠେଇଲେ ପୁରା ଆସନ୍ ଦେଖୁଛ ନା। ଦେଖା ବେ, ବେ ବୁଚା ଦେଖା। ପୁରା ସବୁ ପିଲା ଆଜି ପୁରା ଜୋଶରେ ଅଛନ୍, ହେଲା ନା। ଆଉ ଚલો, ଫଟୋ ଫୁଟା କ୍ଲିକ୍ ମାରି ସାରିଲେ ଏବେ ଯିବା ଆଉ। ଗାଧେଇ ଗୁଧାକି ପଳେଇ ଆସୁନ, ହେଲା ନା। ଆଉ ଏବେ ଆମର ଚାଲାଣ କରା ଚାଲିଛି, ହେଲା। ଆଉ ଏପଟେ ଦେଖ ତ ସବୁ ପିଲା ପୁରା ଜୋଶରେ ଏକା, ହେଲା। ଯେ ବଡୁ, ଆଜି ଡିଶ୍ କି କି ହଉଛି? ପକୋଡ଼ା, ଭାତ, ଖଟା, ସାଲାଡ ଆଉ ଚିକେନ। ପୁରା ଚାଲିଛି, ବୁଝିଲ ନା। ଆଜି ଆମ ନାନୁ ମନ ଦୁଃଖରେ, କଣ ପାଇଁ ମନ ଦୁଃଖରେ ଅଛନ୍ତି? ମନ ଦୁଃଖରେ ନାଇଁ, ନାଇଁ। ଆଉ ପଇସା ଟେନସନ ହେଇଗଲା, ଯିଏ କଲେକ୍ସନ କରେ ନା, ସିଏ ଏମିତି ନାମ ନିଏ, ହେଲା ନା। ଆଉ ଏପଟେ ଡିଜେ ଗାଡ଼ି ଆମର, ଏପଟେ ଇଏ, ଟିକେ ରହ, ମୁଇଁ ଟିକେ ଫଟୋ ଉଠେଇ। କାଟା ଚାଲିଛି ବର୍ତ୍ତମାନ। ଏବେ ଏପଟେ ଆହୁରି କିଛି ପିଲା ଆସିଗଲେ, ଏବେ ଚିକେନ ପକୋଡ଼ା ଖାଇଯିବ, ହେଲା ନା। ତ ବର୍ତ୍ତମାନ ଏବେ ଆମର ଚିକେନ ପକୋଡ଼ା ଖାଇବା ଚାଲିଛି, ବୁଝିଲ ନା। ଆମର ବିଶ୍ୱ ଦେଖ ତ କେମିତି। ଦେଖ ଚୁପେ କରି ମା କେମିତି ମାଗୁଛେ। ମାନସ, ମାନସ କୁମାର, ମାନସ କୁମାର। ଏମିତି ଚୁକେଇକିରି ମାଗା ଯାଉଛି, ବୁଝିଲ ନା। ତ ଚିକେନ ପକୋଡ଼ା ଖାଇବା ସରିଲା, ବୁଝିଲ ନା। ବର୍ତ୍ତମାନ ଏବେ ମୋର ଡ୍ୟାନ୍ସ ପାର୍ଟି, ହେଲା ନା। ଆମର ମହାନ୍ତ ଗୀତରେ ନାଚନ୍ ଦେଖିପାରୁଥିବେ କେମିତି, ହେଲା ନା। ନାଚି ଜାଣ କେନେ, ବୁଝିଲ ନା। ତ ଫାଇନାଲି ଗାଇଜ, ଖାଇବା ପିଇବା ହେଇନାଇଁ, ହେଲା ନା, ଖାଲି ଡ୍ୟାନ୍ସରେ ପୁରା ମାତିଛନ୍, ହେଲା ନା। ଆଉ ଆମର ରୋଷେଇ ଏତ୍କି କମ୍ପ୍ଲିଟ ହେଇଛି, ବୁଝିଲ ନା। ଭାତ ଭାତ ହେଇଯାଇଛି, ବଟ ରଖା ହେଇଛି, ବୁଝିଲ ନା। ଡ୍ୟାନ୍ସ ଫ୍ୟାନ୍ସ ଚାଲିଛି ଏଠି, ହେଲା ନା। ତ ମୁଇଁ ବି ନାଚିବି, ଚାଲ, ହେଲା। ଏଠି ଦେଖିପାରୁଥିବେ ଡ୍ୟାନ୍ସ, ହେଲା। ତ ଫାଇନାଲି ଗାଇଜ, ଏବେ ଯେ ଆମେ ଖାଇବା ପିଇବା କନୁ, ହେଲା ନା, ଟାଇମ୍ ହେଇଗଲା 4ଟା ପାଖାପାଖି, ହେଲା ନା। ଏବେ ଆମର ଦେଖିପାରୁଥିବ ପୁରା ଟିମ୍ ଖାଉଛି। ଏଟା ଆମର ବିଜୟ ମାତ, ଏଟା ଆମର ଦେଖିପାରୁଥିବ, ଦେଖା ତ ଭାଇ, ଦେଖିଥିବ କଲେଜରେ, ହେଲା ନା। ଆଉ ଏଟା ଆମର ନୂଆ ସାଙ୍ଗ, ହେଲା। ତା କଥା ଆମର ଜାଣିଥିବ, ବୁଝିଲ ନା, ଏଇ ହିରୋଟା। ଇଏ ଆମର ହେଲା ସମୀର ମାତ, ହେଲା। ଆଉ ଆମର ଆଜି ହେଇଛି ଦେଖିପାରୁଥିବ ଆଇଟମ୍ ଚିକେନ, ଖଟା, ପାମ୍ପଡ଼ ଆଉ ଭାତ। ସେତ୍କି ନି ବାବା, ନାନୁ ଚୁକେଇ ଦେଲା, ବୁଝିଲ ନା। ଆଉ ଏବେ ଆମର ଡିଜେ ପୁରା ବର୍ତ୍ତମାନ ପୁରା ପେଣ୍ଡିଂରେ ଅଛି, ବୁଝିଲ ନା। ବର୍ତ୍ତମାନ ଟିକେ ପରେ ବାଜିବ, ହେଲା। ଆଉ ତାପରେ ଖାଇବା ପିଇବା ସରିଲେ ତାପରେ ଡ୍ୟାନ୍ସଟା ହବ, ବୁଝିଲ ନା। ତ ଖାଇସାରିଲେ ତାପରେ ଦେଖା ହବା, ହେଲା। ତମେ ତ କେବେ ଖାଇ ନଥିବ। ଏଟା ସାଲାଡ, କେବେ ତମେ ତ କେବେ ଖାଇ ନଥିବ। ନେ। ଏଟା ବିଲାତି। ତମେ ତ କେବେ ଖାଇ ନଥିବ। ଆଉ ଏଟା ଆମର ବିଜୟ। ଖାଇ ନଥିବ। ଏଟା ତ ଚିକେନ, କେବେ ଖାଇ ନଥିବ ତୁମେ। ଏଟା ହାତ ତୁମର ତ ଥିବ ନା। ଏଟା ଆମର ପୁଅ ଦେଖୁଛି, ଦେଖା। ନେ। ମୁଇଁ ବଞ୍ଚି ଯାଇବା ଭାଇ, ମୋର ବି ନାହିଁ। ସେଇଟା। ନେ। ଏବେ ଆମର ନୂଆ ଭାଇ ଦେଖବାର୍ ତ, ବଡି ବିଲ୍ଡ ଟୋକା, ବୁଝଲ ନା? ଭାଇ ଆମର ଦେଖବାର୍ ତ ବା ଚିକେନ ପକୋଡ଼ା ଖାଉଛନ୍ତି। ତ ଖାନା ପିନା ଖତମ ହେଇଗଲା, ବୁଝଲ ନା? ଏବେ ବର୍ତ୍ତମାନ ଫଟୋ ଉଠମୁ, ତାପରେ ଡ୍ୟାନ୍ସ ଷ୍ଟାର୍ଟ ହେବ, ବୁଝଲ ନା? ଆଉ ଏଠିର ମନ୍ଦିରଟା ଦେଖବାର୍ ତ, ଏଇଟା ମନ୍ଦିର ହେଲା ନା, ମସ୍ତ ଅଛି ମନ୍ଦିରଟା, ବୁଝଲ ନା? ଆପଣ ଭିଜିଟ କରନ୍ତୁ, ବହୁତ ବଢିଆ ଜାଗା, ବୁଝଲ ନା? ଫିଷ୍ଟି ପାଇଁ ପୁରା ଏକ ନମ୍ବର ଜାଗା। ଏଇଟା ଆମର ଦେଖ ତ ପୁତୁରା ବ୍ଲଗର, ପୁରା ମାଲ ମାନେ ପୁରା ନଙ୍ଗା ଦିଶୁଛି, ବୁଝଲ ନା? ଆଉ ଏମିତି କିଛି ଆଉ ସିନ୍ ଥିଲା ଆଜି, ବୁଝଲ ନା? ଏତେ ଖାସ ନାଇଁ ଥିଲା। ଆମର ବିଶା ବାବୁ କରିଥିବେ। ଏଇଟା ମାନସ, ଏଇଟା ସମୀର ହେଲା। ସବୁ ପୁରା ବବାଲରେ ଅଛନ୍, ବୁଝଲ ନା? ଆଉ ଆଜିର ବ୍ଲଗଟା ଏଇଠି ଦେଖା ହେବା, ଟାଟା। ଏବେ ଡ୍ୟାନ୍ସ ଚେକ୍ କର ହେଲା।